ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላህ ወበረካት። መርሐበ ብኩም ሓይሳም መተንስየትና። ዮም 20 ወርሕ 2 2026 ቱ። ናይ ዮም በርናምጅ ራድዮ ሰእዮብ እሊ ለተሌ ቱ። ሰልፍ ዘዐት ሰእዮብ፣ ዲክታቶሪይን ምነ ወድዉ ለደርኡ ልትኬለም። ምኑ እንዴ አትሌነ ህዬ፣ ካልኣይ ወናይ ደንጎበ ክፋል መስኡል መን ቱ? ዲብ ክል ሽብር እት ወጠን ስጅን ለልብል ዕንዋን። ዲብ ደንጎበ ለእንቀድሙ ህዬ ሸሬሕ እብ ክሱስ ሐዳስ ፍክረት ተሽኪል ቅወ ወጠንየ ዋሕደ። አስክ በርናምጃትነ እንከልስ ሙታብዐትኩም እንዴ እንስኤ ነአተላሌ። ዲክታቶሪይን ምነ ህቶም ለወድዉ ለዘርኡ ልትኬለም። ምስል ሰውረት መትፈላል ምስተዕምር፣ እብ እንቅላብ ሕኩመት መደንየት እት ስልጠት መጽኦ። መብዝሖም እተ አዴሽ እንቶም ለዐለት እሎም ስሜት ውቅልት ልትነፍዖ አው እብለ ስሜት እሽትህሪ ዝያድ ልትአመሮ፣ ልትፈተው ኦማ ዝያድ ምን ቅድረቶም ልትፈርሆ። መብዝሖም ለእግሎም እንዴ ተለው ክርሲሆም ለለአቅበ እሎም፣ እብ ሐንገለ ዲክታቶሪይን ለፈክሮ፣ እብ ሸንበቶም ለልአተንፍሶ ወለ ለልትሐረኮ በሸር ቶም። እሎም ክም ውዘራእ፣ መስኡሊን ዐበይ መአሰሳት ወከደም ህግየ ማንባሆም እት አርድ ኢከርዋኒ። አስክ እንተ እብ አርወሐትከ ይህሌካኒ ምን ልብሎም፣ አማንካ ቱ እግል ልበሎ ለቀድሮ ቶም። መንባሆም አድሐ ጻዕዳ ዕንታቶም ክለህ እት ልብል ወትልሩ ወሰምዖ፣ ለለኸጠ ምን ኸጤ አው ለለአጅረመ ምን ለአጀርም ሰኒ ወዴ ህሌከ ለልብልዎ ቶም። ታመት ደውለት ለትመሬሕ ህዬ፣ ምነ ዲክታቶር ለልትቀደስ፣ አስክ ለትደሀረት እዳረት ምን እሊ አንወዓት እሊ ለትከወነት ተ። ላመ አማነት ሸዐብ ወደውለት ለረፍዐ፣ ምን አባይ እግል ልዳፌዕ ለልትፈረር ዴሽ፣ ምን ጀነራል አስክ ቃእድ መጅሙዐት ወዐስከሪ ዓዲ፣ ሸዐብ ቅተሎ፣ ዝመቶ ወቃጭፎ ምን ልትበህሎ፣ እት እማቶም ወአበጅቶም፣ ሐዎም ወሐዋቶም፣ መሳኒቶም ወመዓቢቶም ወኩሉ ለሸዐብ ልንአሽ ወልዕቤ ሊሪም ወልቅረብ እሳት ልክዑ ቱ። አምበል ሑዳም እብ አጫቤዕ ለልትዐለቦ፣ ወእሎምመ አዋምር ካለፍኩም እንዴ ትበህለው ደሕየት ለገብኦ፣ እግልሚ፣ እት ቤትነ እሳት ቀርሐነ ወሸዐብነ ቃተልነ ኢልብሎ። ምን ስፈት ወድ ሚን አደም፣ እት አው ከደን ለልትበደል ዴሽ፣ ምን መዐደይ ሕዱድ ለመጽአው ዌረት እት ኢኮን፣ ምን ርሕም እሊ ልእሉ ለአፈኑ ለህለው ሸዐብ ለትወለደው ኢመስሎ። ምን ኩሉ ለተትፈክር ህዬ፣ እክል እሊ እግል ዲክታቶር ለጣይዖ እምበል ሑዳም፣ ወህቶምመ እግል ዝያድ ክድመት ለተሐረው መጦለ ዲክታቶር ለነብሮ፣ ለወቅት ሊሪም ወልሕጨር እለ እት ለዐል ለትሀደገት እሳት ሌጠ መጭሮም። ሰሮም ክድመቶም ክም አትመመው አው ለዲክታቶር ምን ጣዐቱ ፈግሮ መስለው እቱ ምን ገብእ፣ ሞት ፈጅአት ፈርድ እቶም አው መክራዮም ትትቀዌ ወሰሮም እብ አርወሐቶም እት እንቶም ለትቀበሮ ክእስ ስጅን ወዝንዛናት በሉ። ዲብ ክእነ መስል ጀራይም፣ ኩሎም ዲክታቶሪን አሕድ ምንመ መስሎ፣ ምን ቅሩብ ለአወል ልሰሜ ዲክታቶር እስያስ አፈወርቂ ቱ። ለብእዴሆም ሸዐብ ለአፍና ኬድመቱ፣ ምነ ቃተለዮም ወምነ እት ዝንዛናት ምክራዮም ለአቅወ ጋብአም ቶም። ርዝቅ ሸዐብ ወደውለት ህዬ፣ እት ኸዝነት ዲክታቶር ውሑዳም እት ባካቱ ለህለው ውላዱ፣ ሐዉ፣ ሐዋቱ አው ምን ገቢለቱ ልትከሬ ወሸዐብ ብዕድ እብ ሰፍረ ወአልሀሽ ፈኔ። ዲክታቶሪይን ለተሀምሞም ሪም ዕምር ስልጠቶም ሌጠ እንዴ ኢገብእ፣ ክርሲሆም ከፎ ዘርኦም በህለት ውላዶም ወብዕዳም አቃርቦም እግል ለአውሩሱ ላሊ ወአምዕል ከድሞ። እላ ምን ስርሮም ከምን ስልጠት ክመ ህቶም ዘምተወ ምን ትትነዘዕ ምኖም፣ ለእብ አርወሐቶም ምን ልትባልሖ ምነ፣ እበ እንዴ ለሐክሞ ለአጅረው ጀራይም፣ ፈነ ሸዐብ ወዘማቴ አምዋል ደውለት ድምርት ወሕኩመት ሽልት ሌጠ ለሐድጎ። ዲክታቶሪይን ለመርሕወን ድወል ህዬ፣ ሐቆሆም አርወሐት እግል ልብለሰ ስኒን ጠልባ። እት ተጅርበት ስያሰት እዲነ፣ እብ ምራዱ ክርሲ ረአሰት ለሐድገ ዲክታቶር ኢትረአ ወኢትሰመዐ። ዲክታቶር እብ እሳት መጽእ ወእብ እሳት ገይስ። እንዴ ቃተለ ወአሰረ ስልጠት ምን ጸብጥ፣ ህቱመ ልትጸበጥ ወልትአሰር፣ ከምን ዕዝ እዝለት ልትከሬ አው ልትቀተል ከሞት ከልብ መይት። ለእብ ሐንገሉ ሸቁ፣ እብ ሸንበአቱ ለአተንፍሶ፣ እብ ዕንታቱ ልርኡ፣ ብዘኑ ሰምዑ ለዐለው ጀነራላት ወብዕዳም ቅያደት ዴሽ፣ አምበል ሐንገል፣ ሸንበአት፣ ዕንታት ወእዘን ተርፎ። ክሉ ጽዋር፣ ምነ ነአሸት እስክ ለዐቤት እት እዴሆም ሰበት ተርፍ፣ ሐንገል ወልብ ለአለቡ እደይ ጀራይሙ ለአተላሌ። ደውለት እብ ተማመ እሳት ትትቀረሐ ተ። ሸዐብ ምን ምስተዕምሪን እበ ልትኬለም ዐሳክር ፈኔ። መዓረድት ለትበህል ዲክታቶር እበ እት ዘበን ስልጠቱ ለዘርአዩ እቶም ፍተን፣ ቀባይል፣ መናጥቅ፣ ዲን ወመዛህብ እት ዐስር አካን እንዴ ትካፈለው፣ ውሕደት ክምሰል ትትፈርተክ፣ ሸረፍ ክምሰል ልትሀተክ፣ ፍንጌ ምጅተመዓት ለዐለያ ሕሽመት ወፍቲ ዐህድ አካነን እንዴ ጠለቀያ፣ ደውለት እብ ከማላ ስሜታ ትትከሬ። ምነ መጸው ልምጸኦ፣ እብ ስሜት ሸዐብ ዲክታቶሪን እግል ልበድሎ ህዬ፣ ገበይ ራትዐት እንዴ ጸብጠው፣ እብ ዲሞቅራጥየት በደል ለሐሩ ወልትሐረው፣ ምነ ቀደሞም ለዐለ ዲክታቶር መረድ ክርሲ ወስልጠት እንዴ ዐደ እቶም፣ አድሕድ ባልዖ። ደውለት ሰኒ ወአማን ትትደመር። ዲክታቶር ሐዲስ ልትወለድ። ከሸዐብ እብ ደውለቱ እት እዴ ዲክታቶር ሐዲስ ወድቅ፣ አው አድሕድ እግል ልስምዖ ወልትፋሀሞ ለኢቀድሮ መጃምዕ ወሓዛብ ስያሰት ትትከሬ። እተ ሐልፈት ሕኩመት ዲክታቶር ለዐለው ሙጅርሚን ወጤልመት ለትሓሰቦም ኢረክቦ ሌጠ እንዴ ኢገብእ፣ እተ እግል ኖስ አስካብ ባዲ ምነ ለሀላ ወትትአሰስ ሚ ትትአሰስ ለኢትደሌ ሕኩመት ሐዳስ ስልጠት እንዴ ጸብጠው፣ ታርፍ ላለ ዕምሮም አዜማት ፈነ ሸዐብ ወደማር ደውለት እግል ለሓሉፉ ልተምነው። ወእሊ በክት እሊ ኢረክበው ምን ገብእ፣ ለእግል ስኒን ዘምተው አርዛቅ ደውለት እንዴ ነስአው፣ ለጥረሖም ደውለት እተ መናበረቶም ሳይሮ። እግል መሰል፣ ገሌ እብሊ ተጃርብ እሊ ለሐልፋየ አው ለሐልፋ ለህላየ ድወል ምን እንርኤ፣ ለቀደም 30 ሰነት ምን ስልጠቱ ለትደርገገ ርኢስ ሶማል ለዐለ ሰይድ ባሬ፣ ኩፍልት ወመስኩበት ለአለበ ደውለት ሐድጋ፣ ከእግል ዐስሮታት ስኒን አዳመ ወአርዛቀ እሳት በልዐቱ። መዐመር አልቀዛፊ እግል ሊብያ እት ከልዕ ፋለ ሐድገያ። ዐሊ ዐብደለ ሳሌሕ የመን እግል ጋባት ወህየብ ሰለመያ። ረዪም እንዴ ይንገይስ ዑመር አልበሺር እግል ሱዳን እሳት ቀርሐተ ሌጠ እንዴ ኢገብእ፣ አስክ አዜ ምስተቅበል ሸዐብ ሱዳን ወደውለቱ እግል ኩሉ ሔዝያይ ሰላም እሸቀላት ካሪ ለሀላ ወቅት ለፈርዱ ቱ። እግልነ ኤረትርዪን ሓክም ለሀለ ዲክታቶር እስያስ አፈወርቂ፣ አከልድ እሎም እግል መሰል ዝኩራም ለህለው ዲክታቶሪይን ሰበት መስል ወምኖም ሰበት ለእኬ፣ ምን እለ ተጅርበት እለ እንዴ ደረስነ፣ ምስተቅበል ሸዐብነ ወደውለትነ እግል ነስኔ፣ ምን አዜ እግል ንክደም ወጅብ ዐለ። ምስተቅበል ኤረትርያ ወኤረትርዪንመ መጅሁል መስል። ለዲብ ኤረትርያ ተቅዪር እግል ልግበእ ሐዙ ለህለው መዓረዳት፣ ዲብ ካርጅ እት እንቶም ለአተፈቀው፣ ዲክታቶር አጀሉ እንዴ ተመ፣ ለስኒን እብ ትምኔት ሌጠ ለሐዝወ ለዐለው ኤረትርየ አተው ምን ገብእ፣ ለአተፈቀው እግል ኒበል ይእንቀድርኒ። ክምን አዜ፣ አናቱ ዲብ ኤረትርየ ሌጠ ለሐክም ለልብል ተፍኪር ምኑ እግል ንፍገር ወጅብ። ለሀደፍ፣ እግል ክድመት ሸዐብ ለአዳሌት፣ እብ ደስቱር ወቀዋኒን ለትትመራሕ ሕኩመት፣ ሰላም ወመስኩበት ለበ ደውለት እግል አሰሶት ሰበት ቱ፣ ሸዐብ ለምን ዲክታቶር ለልአስተልመዋ ደውለት መተልሀዪ ፈውደጂን እግል ኢትግባእ፣ ከሸዐብ ኤረትርያ እት ዐዛብ ሓሪት እግል ኢልትከሬ ልትፈረህ ሀላ። ሓይሳም መተንስያትና ዲክታቶርይን ምነ ህቶም ለወድዉ ለዘርኡ ልትኬለም እት ሐንቴ ለትብል ርእስ ዱሉይ ለዐለ ዘዐሰዮብ ተለሰመ ጸንሐኩም ወዲብላ ታመት ህሌት። መርሐበ ብኩም ሓይሳም መተንስየት በርናምጅ መስኡል ምንቱ። እተ ሐልፈት ሳምን እት በርናምጅ መስኡል ምንቱ ምን እንጃዛት ዝያድ 30 ሰነት ሕክም ሸዕብየት እት ክል ሽብር ወጠን ስጅን እት ሐንቴ ለትብል አርእስ ምን ለትፈናተ መዋቂዕ ክምሰሉመ ተዋስል እጅትማዒ ወአንፋር ለጀምዐናሁ አስማእ ስጁን ወዲብ አይ አካን ልትረከብ ሻርሓም እግልኩም ዐልነ። ዮም ህዬ ካልኣይ እንዶ ገብአ ክፋል እግል ንቀድም እግልኩም ቱ፣ መታብዐትኩም እንሰኤ። ሐቆለ ሰነት 1991 ዲብ ኤረትርያ ለትረአ ተቅዪር ሸዕብየት፣ እት አካን ከደማት እጅትማዕየት እት ክል ሽብር ምን ኤረትርያ ስጁን ክም አሰሰት፣ ወዲቡ ብዝሓም እት ክድመታ ፍሩራም ለዐለውመ እንዴ ኢተርፎ፣ ወምን መአስሲና ክም ሐቀቀት ቱ ኩሉ ለለአምረ አማን ተ። እብ አሳስ ሐብሬ ብዝሓም ኤረትርይን ዲብ ኤረትርያ ዝያድ 360 ስጅን ህለው ልትበሀል። ሰሮም ላኪን፣ ለዲብ ኤረትርያ ለህለው ስጁን ምን እሊ ክምሰል ዘይድ እብ ፍንቲት ለበዝሐ ዲብ ሐንቴ ጅሃዝ አምን እስያስ ለልትመቃረህ ስጁን አካኑ ክምሰል ኢትትአመር፣ አምበል ለዲብ አቅቢት መሳጂን ለህለው ዐሳክር ወመሐቅቂን ሕነ ለልብሎ ምጅርሚን፣ ለልአምሩ ክም አለቡ፣ ዎር ዎሮት አምዕሎም እንዴ ተአኸረት፣ እብ ዐጃይብ ምን ዐዛብ ስጅን ሸዕብየት ለፈግረው ለሓኩ። ዲብ እለ ቃኢመት እለ እግል ንሽርሐ እምብል ህሌነ፣ ለኢትከተበ ክምሰል ሀለ፣ ወምን እሊመ ነሀድግ እቡ ለህሌነ ስጁን ሰሩ ክምሰል ትጋፈለ፣ ወዲብ አካኑ ብዕድ ወቅት ሓር አስማዩ ክምሰል ጀምዐና ለኢሸርሑ ብኑይ ክም ሀለ፣ አምበል እሊመ፣ ዲብ መዳይን ዐባይ ክም ከረ አስመረ ሐዳይስ ስጁን እት ቀበት ሽገግ ክም ተአሰሰ ልትሀደግ ሀለ። ምነ እትለ ወቅት እሊ ሸዕብየት ደብአቱ ልትበህል ሀለ፣ እግል መሰል ስጅን ዔለ-ዕሮ ቱ። ስጅን ዔለ-ዕሮ እት ሰብዓታት ምስል ሜላት ሸዕብየት ለተአሰሰ እት ገብእ፣ እት መደት ንዳል ሸዕብየት፣ ብዝሓም አብርያእ ምነ መናጥቅ ተወጅህ ጅብሀት ተሕሪር ብኩም ለቴለቶም ተሓቅቅ እቱ ክም ዐለት፣ ሐቆ እሊ ህዬ፣ ውቁላም ሰብ ስልጠት ሕኩመት ሸዕብየት መጅሙዐት 15 ስጁናም እቱ ክም ዐለው፣ አዜ ላኪን ክምሰለ ልትሐበር ለሀላ ሸዕብየት ደብአቱ ወብዕደት አካኑ ምኑ ለልአኬ እስስት ህሌት ልትበህል ሀላ። ዓመተን እሊ አስማይ ስጁን እሊ፣ ሰሩ ክምሰል ደብአ ወዲብ አካኑ ብዕድ ብኑይ ክም ህላ፣ እግል መተንስየት ክርን ሰእዮብ እግል ነሐብር እንፈቴ። ስጅን ሳዋ። ስጅን መዐስከር ሳዋ፣ ስጅን ሳዋ 98፣ ስጅን ሳዋ ሓምሳይ ክፈል ዴሽ፣ ስጅን ሳዋ እንደ ስላሴ፣ ስጅን ሳዋ እንደ ጴንጤ፣ ስጅን ሳዋ እንደ ጅሆቫ፣ ስጅን ሳዋ እንደ ጥልቁያት፣ ስጅን ሳዋ እንደ ፈለስጢን፣ ስጅን ሳዋ እንደ ሩባት፣ ስጅን ሳዋ እንደ ስግሪዶብ፣ ስጅን ሳዋ ኮንቶ፣ ስጅን ሳዋ ኮሪደር፣ ስጅን ሳዋ እንደ ቀሺ፣ ስጅን ሳዋ እንደ ሼክ፣ ስጅን ሳዋ እንደ ዐቤ፣ ስጅን ሳዋ እንደ ጽጌ፣ ስጅን ዳሴ ክልኤ፣ ስጅን ዳሴ አርባ፣ ስጅን ምዕጥር፣ ስጅን ምዕጥር 21፣ ስጅን ምዕጥር 22፣ ስጅን ሁላላ፣ ስጅን ዐዳየት ሓምሳይት ስርየት፣ ስጅን አፍህምቦል 11፣ ስጅን አፍህምቦል 104፣ ስጅን ፖሊስ እምሐጀር፣ ስጅን አወላይ መርከዝ ፖሊስ እምሐጀር፣ ስጅን ካልኣይ መርከዝ ፖሊስ እምሐጀር፣ ስጅን እምሐጀር፣ ስጅን ጎሉጅ፣ ስጅን መርከዝ ፖሊስ ገሉጅ፣ ስጅን ገሉጅ ጡይሳት፣ ስጅን መርከዝ ፖሊስ አቁርደት፣ ስጅን አቁርደት አትቀስላይ፣ ስጅን ተክረሬት፣ ስጅን ዳህያ ዐባይ፣ ስጅን ዔለ ዕሮ፣ ስጅን ዔለ ዕሮ 38፣ ስጅን ዔለ ዕሮ 44፣ ስጅን ግላስ፣ ስጅን ግላስ ሐምስ፣ ስጅን ገልዐሎ ባስቶ፣ ስጅን ገልዐሎ አልቶ፣ ስጅን ገልዐሎ ሊብያ፣ ስጅን ገልዐሎ ስግርዶብ፣ ስጅን ገልዐሎ 90፣ ስጅን ዊዓ፣ ስጅን ዊዓ በርቂ፣ ስጅን ዊዓ ባስቶ ዊዓ፣ ስጅን እንደ አሚር፣ ስጅን መትከል እቤት፣ ስጅን መትከል እቤት ዐሪብ ሻቢታይ፣ ስጅን ፖሊስ ሽዕብ፣ ስጅን ሽዕብ አፍላባ፣ ስጅን ሽዕብ ቅንጻል፣ ስጅን ሽዕብ ክፈል ዴሽ 61፣ ስጅን ባቁስ ጁባ፣ ስጅን ባቁስ ካርታ፣ ስጅን ዘራ እንዳ ወርቂ፣ ስጅን ዘራ እንዳ ሓደ፣ ስጅን ዘራ እንዳ አርባዕተ፣ ስጅን ዘራ እንዳ 17፣ ስጅን ሞስዲብ፣ ስጅን ኬሩም፣ ስጅን ዐለቡ፣ ስጅን ነፋሲት፣ ስጅን እምባትከላት፣ ስጅን እምባትከላት ጥልቁያት፣ ስጅን እምባትከላት ስስ፣ ስጅን ፖሊስ እምባትከላት፣ ስጅን ፖሊስ ደንጎሎ፣ ስጅን ደንጎሎ ጸባብ፣ ስጅን ደንጎሎ ማይ፣ ስጅን ደንጎሎ ተጠለቂና፣ ስጅን ፖሊስ ግንዳዕ፣ ስጅን ሚኒስትሮ ግንዳዕ፣ ስጅን ግንዳዕ እንደ ሀንደሳ፣ ስጅን ፈሻሽ፣ ስጅን ጋሕቴላይ፣ ስጅን ማይ አጣል፣ ስጅን ዶገሊ፣ ስጅን መርከዝ ፖሊስ ዐዳጋ፣ ስጅን መርከዝ ፖሊስ ጅወ ባጼዕ፣ ስጅን አወላይ መርከዝ ፖሊስ ጅወ ባጼዕ፣ ስጅን ጅወ ባጼዕ፣ ስጅን እስላሕ ወተእዲብ አጂብ፣ ስጅን ጅቢ ጅወ ባጼዕ፣ ስጅን በሕርየ ባጼዕ፣ ስጅን ኹትምየ ባጼዕ፣ ስጅን ነባል ቤዝ በሕርየ፣ ስጅን ገደም በሕርየ፣ ስጅን ደህላክ ማልታ፣ ስጅን ደህላክ ስግርዶብ፣ ስጅን ደህላክ ከይሰ ዐረረ፣ ስጅን ደህላክ አርባዕተ፣ ስጅን ደህላክ ነኩራ፣ ስጅን ደህላክ ናኩራ ክልኤ፣ ስጅን ፍልፍል፣ ስጅን ፍሸይ ምራራ፣ ስጅን ፍሸይ ባሕሪ፣ ስጅን ፍሸይ ጽልሚ፣ ስጅን ማይ ተመናይ 140፣ ስጅን ገዘባንዳ ዕልብ 33፣ ስጅን ጸሊም ገዘባንዳ፣ ስጅን አክርያ ማይ ድምነት፣ ስጅን አክርያ ዕልብ 13፣ ስጅን እንደራሲ፣ ስጅን ዲቢዞ፣ ስጅን ገዛ ከኒሻ ባሕ ሰማን፣ ስጅን ሜዳን አልፋትሕ ምን ሰብተምበር፣ ስጅን ኮብለልቲ ማይ ጭሆት፣ ስጅን እንዳ ማርጌይ፣ ስጅን ሲነመት ሐማሴን፣ ስጅን እንዳ ሰዓል፣ ስጅን ባርቤሬላ፣ ስጅን ባርበሬላ ዕልብ 12፣ ስጅን እንዳ ቆርቋስ፣ ስጅን ክዳነ ምህረት ቤት ገርጊስ፣ ስጅን ማይ ስርዋ፣ ስጅን ማይ ስርዋ ድብኤ፣ ስጅን ድርፎ 23፣ ስጅን ድርፎ 66፣ ስጅን እንዳ ጽዖት ጉርዒ፣ ስጅን ቁሾት ባዶ፣ ስጅን ቁሾት 07፣ ስጅን ቂሾት ዕልብ 111፣ ስጅን ጋለ ናፍሒ፣ ስጅን በሪኽ፣ ስጅን እንዳ ፈለንሳ፣ ስጅን ድጋና፣ ስጅን በለዛ ውዛረት ድፋዕ፣ ስጅን በለዛ ድባጥ፣ ስጅን በለዛ ክልኤ፣ ስጅን መርከዝ ፖሊስ ሰረጀቀ፣ ስጅን ሰረጀቀ፣ ስጅን ማይ ተመናይ 41፣ ስጅን ማይ ተመናይ አርበዕ፣ ስጅን ዐደበይቶ ሊብያ፣ ስጅን ዐዲ አበይቶ 71፣ ስጅን ዐዲ አበይቶ 61፣ ስጅን ዐዲ አበይቶ 24፣ ስጅን ዐዲ አበይቶ 21፣ ስጅን ዐዲ አበይቶ 01፣ ስጅን ዐዲ አበይቶ፣ ስጅን እግሩዝ ኮሜርስታቶ፣ ስጅን ፎርቶ፣ ስጅን ሐዝሐዝ፣ ስጅን ትራክቢ ሐቴ፣ ስጅን ትራክቢ ክልኤ፣ ስጅን ሰምበል 27፣ ስጅን ሰምበል፣ ስጅን ጸጸራት፣ ስጅን ጎዳይፍ 22፣ ስጅን ጎዳይፍ አርበዕ፣ ስጅን ሳብዓይ መርከዝ ፖሊስ አስመራ፣ ስጅን ሳድሳይ መርከዝ ፖሊስ አስመራ፣ ስጅን ሓምሳይ መርከዝ ፖሊስ አስመራ፣ ስጅን ራብዓይ መርከዝ ፖሊስ አስመራ፣ ስጅን ሳልሳይ መርከዝ ፖሊስ አስመራ፣ ስጅን ካልኣይ መርከዝ ፖሊስ አስመራ፣ ስጅን አወላይ መርከዝ ፖሊስ አስመራ፣ ስጅን አጂብ 12 አስመራ፣ ስጅን ፖሊስ አጂብ፣ ስጅን ገበን ወንጀል መርመራ፣ ስጅን ምክትታል ዶባት እንዳ ጥቦት፣ ስጅን ምክትታል ዶባት ቸንቶ፣ ስጅን ምክትታል ዶባት 101፣ ስጅን ምክትታል ዶባት 36፣ ስጅን እስላሕ ወተእዲብ ክፈል ዴሽ 11፣ ስጅን እስላሕ ወተእዲብ ክፈል ዴሽ 12፣ ስጅን እስላሕ ወተእዲብ ክፈል ዴሽ 13፣ ስጅን እስላሕ ወተእዲብ ክፈል ዴሽ 16፣ ስጅን እስላሕ ወተእዲብ ክፈል ዴሽ 17፣ ስጅን እስላሕ ወተእዲብ ክፈል ዴሽ 18፣ ስጅን እስላሕ ወተእዲብ ክፈል ዴሽ 19፣ ስጅን እስላሕ ወተእዲብ ክፈል ዴሽ 21፣ ስጅን እስላሕ ወተእዲብ ክፈል ዴሽ 22፣ ስጅን እስላሕ ወተእዲብ ክፈል ዴሽ 23፣ ስጅን እስላሕ ወተእዲብ ክፈል ዴሽ 27፣ ስጅን እስላሕ ወተእዲብ ክፈል ዴሽ 31፣ ስጅን እስላሕ ወተእዲብ ክፈል ዴሽ 33፣ ስጅን እስላሕ ወተእዲብ ክፈል ዴሽ 35፣ ስጅን እስላሕ ወተእዲብ ክፈል ዴሽ 36፣ ስጅን እስላሕ ወተእዲብ ክፈል ዴሽ 37፣ ስጅን እስላሕ ወተእዲብ ክፈል ዴሽ 38፣ ስጅን እስላሕ ወተእዲብ ክፈል ዴሽ 42፣ ስጅን እስላሕ ወተእዲብ ክፈል ዴሽ 46፣ ስጅን እስላሕ ወተእዲብ ክፈል ዴሽ 47፣ ስጅን እስላሕ ወተእዲብ ክፈል ዴሽ 49፣ ስጅን እስላሕ ወተእዲብ ክፈል ዴሽ 57፣ ስጅን እስላሕ ወተእዲብ ክፈል ዴሽ 58፣ ስጅን እስላሕ ወተእዲብ ክፈል ዴሽ 84፣ ስጅን ዐመልየት መንጠቀት ሐቴ፣ ስጅን ዐመልየት መንጠቀት ክልኤ፣ ስጅን ዐመልየት መንጠቀት ሰለስ፣ ስጅን ዐመልየት መንጠቀት አርበዕ፣ ስጅን ዐመልየት መንጠቀት ሐምስ፣ ስጅን ዐመልየት መንጠቀት ስስ። ሓይሳም መተንስየት በርናምጅ መስኡል ምን ቱ። ምን እንጃዛት ዝያድ 30 ሰነት ሕክም ሸዕብየት እት ክል ሽብር ወጠን ስጅን እት ሐንቴ ለትብል ርእስ፣ ምን ለትፈናተ መዋቄዕ ክምሰልሁመ፣ ተዋስል እጅትማዒ ወአንፋር ለጀምዐናሁ ዲብ ኤረትርያ ብኑይ ለህለ ስጁን ለከስስ መውዱዕ ካልኣይ ወንደንጎበ ክፋል ዲብለ ታምም ሀለ። ኬረን ሰእዮብ። አስበይ እስኔ ኪርናን፣ ቀቅ ዒማ ባና፣ ቀቅ ሁዳ ባና፣ ናይ በርናምጅ እብ ዳውየ ቲብ ካሰተን፣ ወሸብ ወረትርያይ ጅዋ ወበራብ ኤፊብ በሮክ ሲኒ፣ በርናምጅ እኮ ቶክና ፍድግ አንዲ፣ ናይ በርናምጅ አረ ካሰተን፣ ሶዳኔ ኤፊብ ወሸብ ወረትርያይ አማግሃል ሁንዳም ትኩማ ኤረትርያይ ቲውርዬ አማግወራይ ካሰተን ላጅኢን እካይ ሱዳን ሹምነ ወቶብያይ ላጅኢን አሬ ኤፊ። ወሸዐብ ካሰተን ላጅኢን እብ ነበሮያ ኤፊ ሐነን ሕኩማት ጀዲድ አብዬን ነሀይድዬብ ወአብዬን አሬ በራብ አኪቲታይ ያንን ኦንዳም ድብሽነየት ቶና ወኦንዳም አረ አማግሃት ሆይ ንዴት ቶና ወኦንዳም ቢአንስረመየት ቶና አብዬን እንጋ አምሂናይ ትፌቲት ወእንጋ አምሂናይ ሐዲዴቲት ተክተክ አበክቲት አብዬን ወአንፍ ኢኖን ሀይድዬታይ ነበርየት ቶና ረ አሶኪኔ ቶክነታይ አሰሪው። ኡንዳም ኡን ዳዕ ወጋት ወሐኩር ስጅን ባካይ ወሸዕቢታይ ናት መንፈዓት እበሪ ምዳም ኪክ። ኤነ ከትዬ ብሰቢው አማግሃሎን ርናይኔ ፌ ብሰቢን ወአማግሃሉን ያነ ካሰተን ሐነን አማግ ዌረ እፌቶን ቶነ አሬ ወሸብ ወረትርያይ ጅዋብ ኤፊብ ከትዬ በራብ ኤፊብ ከሱ እክቴን። እነ ኤን ከቲኔ ብሰቢ ሐነን ካሰተን ሱዳኔ ብኤፊብ ላጅኢን መሳክሬብ ሸገራ ብኢከታ፣ እንጉርጉር ብቲከታ፣ ከረኮራ ብቲከታ፣ ከሳን ኤርትሪ ንከቲብ ከሳን ጋም ሂናይ ተፌቲታ አረ አብዬን ወአንፍ ኢኖን ሀይድዬታይ ህርያን ዲኢቲታይ አብዬን ሀይድዬታይ ነበረ። በሩክ አብዬክ ሀይዴ ብከትዬክ በሩክ ተህይት ቴፍዬ አረ ሸዕቢታይ ዳይብ ዳይኔታይ ወሸብ አረ መህረላት እስከቲሜታይ ሕኩማቶን ቀየሬቲት ከሳን ተክተክ ጓርርቲት ሸጋምናየታይ ነበረ። ህን በርናምጅ ኤን አሬ ካሰተን አሬ በራብ ሆይ ሸጋምናየታይ ነበረ። እንቶይ ከትዬክ ሀን መዋሰላት ንከትዬታይ ወህሬርናየታይ ነበሪ ወሸቦን ከሴ ትምደን ህላሶ መኒናቲብ ኤፊብ አሬ ካሰተን ሆይ ሸጋሚኔታይ እበሪ ከሳን ተክተክ ርሄቲታ። ወንዳም ኡን አንፊእነ ንዳም ቢካሄ ብሰቢ ወንዳም ኡን ድብሽነየትከ ሰክኒ። ወአብዬን እነ ፈራዬን ሐይቲት ያዕኒ ቶን ሀይስ ቱን አንፊንሆን ቶናቲብ እንዲብ ሀይድዬታይ ነበሪ ውኡራ ወሬ ምድህኖክ ናዩ እንሻላ ዲማ ሬ ያረ ትነስራ ያዕኒ እንትኩማ ተጀዲድቲታይ አሰሪው ውኡራው ምድህኖክ ናዩ በርናምጅ አወሊብ እንቶይ ፋይሰኒ በርናምጅ መልያሬ ጠይኒብ በርናምጄን ስናክር። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።